ບໍ່ໄດ້ເມືອກໍຄັກຢູ່ນຳລູກກ່ອນໂລດ. ລົດສອງແຖວມາຮັບນ້ອງບອຍແລ້ວພີ່ນ້ອງ ນ້ອງພ້າແລ້ວ. ເອົາລະ ໄປແລ້ວ ພໍ້ກັນໃໝ່ເພິ່ນວ່າ. ເດີນທາງປອດໄພເດີລູກເດີ. ຮະ ໄປແລ້ວ. ເອົາ ນ້ອງພ້າເຮັດຈັ່ງໃດແທ້ ຄືບໍ່ບອກປ້າບອກລຸງຊິໄປກຸງເທບນະ? ສະຫວັດດີ ສະຫວັດດີຈ້າ. ໂອ້ຍ ກິນແລ້ວບໍ່ກະທ້ອມ ເອົາມັນໜັກໆເລີຍ. ໄດ້ ໄປແລ້ວບໍ່ໄດ້ໃຫ້ກິນ. ໂອ້ຍ ຢູ່ບ້ານກ່ອນຊິໄປນີ້ ເອົາອີ່ມໂລດ. ຂຶ້ນລົດ. ອັນຫຍັງ ອັນກະສອບຫຍັງຊັ້ນນະ? ກະສອບເຂົ້າ ປ້າລາວຝາກໃຫ້ປ້າວອນ ເອົາໄປໂລດ. ເຂົ້ານີ້ເຂົ້າເຈົ້ານະ? ເຂົ້າໜຽວນີ້ແຫຼະ ເຂົ້າໃໝ່ ລາວຢາກໃຫ້ປ້າວອນກິນ. ໃຜຝາກໃຫ້? ປ້າປ້ອມ. ຈ້າ ເດີນທາງປອດໄພກັນທຸກຄົນເດີ. ໄປເລັວໆ ຂຶ້ນ ໄປເລັວ ໆ. ນ້ອງຟ້າ ກະເປົາອັນນະ ຂ້ອຍນະເອົາມາພີ້ນົກ. ເອົາຍົກຂຶ້ນແມ່ ກັບອັນເພິ່ນຊິໄວ້ໃສ່ກະເປົາລູກ. ຝາກນ້ອງບອຍແດ່ເດີພີ່ນ້ອງ ທັງຜູ້ໃດເປັນອັນ FC ປ້າບົວຢູ່ແຖວ ກທມ ກໍໄດ້. ນ້ອງຟ້າຢ້ານບໍ່ໄດ້ໄປ ຟ້າວຂຶ້ນລົດພີ່ນ້ອງ. ສະບາຍດີພີ່ນ້ອງ ກັບມາແລ້ວພີ່ນ້ອງເອີຍ ແປນເອີເຕີດບາດ ໄປເບິດແລ້ວ ເຫຼືອແຕ່ລຸງພອນບາດນີ້ ແປນເອີເຕີດ ມື້ເຊົ້ານີ້ກໍຄັນລົດໜຶ່ງລົງໄປສົ່ງນະຮ້ອງນັ້ນ ຈັກເຂົ້າສານຈັກອີ່ຫຍັງລົງໄປມື້ເຊົ້ານີ້ກໍໄດ້. ໄປແລ້ວ ມາກໍເຕັມເຮືອນບໍ ຍັງເປີດກະເປົາ. ກ້ຽງເອີເຕີດ ແຖມເອົານ້ອງບອຍໄປນຳພ້ອມບາດນີ້. ອ້າວ ບາຍລູກ ບາຍ ບາຍບາຍເດີບອຍ ບາຍບາຍ. ເຈຈຽບ ຍັງໄຄແຕ່ເຈຈຽບຢູ່ພີ່ນ້ອງ. ນຶກວ່າເຈຈຽບກໍຊິໄປນຳເຂົາອີກຄົນ. ໄປແລ້ວມື້ນີ້ກໍໄດ້. ກໍພໍ້ປ້າບົວອີກຮອບພີ່ນ້ອງຈ້າ. ໂດຍ ຈົດບິນໄວ້ໂລດ ລູກຄ້າຂ້ອຍວ່າ ໄປເອົາເລີຍ ເອົາຫຍັງ. ໂອ້ຍ ເຈັບຄໍເດ້. ເອົາລົດສອງແຖວເດ້. ໝາກຝຣັ່ງມັນເບິດເດ້ລູກ ເຂົາມາຂົນໄປເບິດແຕ່ມື້ຄືນນີ້. ມັນເຄິ່ງພຸ້ນແຫຼະ ເຂົາເປີດຮ້ານ. ຂີ້ຄ້ານເວົ້າອັນນີ້ ຂີ້ຄ້ານ ຄ້ານນີ້. ກະແມ່ນແຫຼະ ຢ່າຂີ່ລົດຂີ່ລາງຫຼາຍ ເວລາກິນແນວນີ້ນະ ດື່ມຂອງມຶນເມົາເນາະ. ປີໃໝ່ກໍໄດ້. ເປັນວັນປີໃໝ່ ວັນສະເຫຼີມສະຫຼອງ ກໍບໍ່ຕີບໍ່ວ່າກັນແລ້ວເນາະພີ່ນ້ອງ. ຄັນບໍ່ຄາຄືດອກນີ້ນະ ຄົນນີ້ຢ້ານຍາວ. ອັນມັນໄປໃສກໍວ່າມັນ ມັນກິນ ມັນກຳລັງລົງມານີ້ນະ ຢູ່ແລ້ວກໍລົງມາ. ເຈົ້າປະຊິໄປຈັກໂມງ? ຮະ? ເວົ້າປະຈຽບນະ. ໄດ້ແລ້ວ ເພາະວ່າມັນເນາະ ຄັນໃຫ້ໄປນັ່ງ ມັນນັ່ງບໍ່ໄດ້ເນາະ. ເຈຈຽບກໍຊິໄປຂຶ້ນເຮືອນ ບ່າວແກ້ວບໍ? ເອີ້ນຂຶ້ນ ມື້ນີ້ໄປຊ່ອຍງານບໍ? ສ່ວນປ້າບົວກໍຊິໄປຂຶ້ນເຮືອນພີ່ນ້ອງທັງພໍ່ອີກມື້ນີ້ພີ່ນ້ອງ. ແຍກຍ້າຍກັນ ໃຫ້ນ້ອງບິກກັບລຸງພອນຢູ່ເຮືອນ. ຂະໜົມເພິ່ນກໍເບິດແລ້ວ. ພໍ່ບອຍໄປສົ່ງ ແລ້ວກະພໍ່ບອຍກັບມາ ເພາະວ່າໄປຫາຍາດພີ່ນ້ອງ ກະຊິໄປປຸບມາປັບໂລດ ກະບໍ່ເປັນພີ່ນ້ອງເອີຍ. ຊິໄປແລ້ວປານນີ້ນະ. ບອກລາວແລ້ວ ບອກລາວໄວ້ແລ້ວວ່າຊິໄປຊ່ວຍແດ່ເດີ ບໍ່ຕ້ອງລໍເດີ ຂຶ້ນເຮືອນ. ລາວກໍເອີໆແລ້ວ ຫາກຊິໄປຢູ່. ລໍສົ່ງນ້ອງບອຍຂຶ້ນລົດກ່ອນພີ່ນ້ອງ. ພໍດີ ຈົດໄວ້. ໄປເລີຍ ເຮັດງ່າຍແລ້ວບັດນີ້. ໂອ້ ກະບໍ່ໄດ້ໄປໜ້າໄປຮູບແລ້ວ ກະມາຫາເລີຍ. ແລ້ວ ປະສົບການບໍ່? ກະອັນເຊົ້າ ແລ້ວກໍເລີຍເອົາໄປໃຫ້ແທບວ່າ ບອຍກໍໄປບໍ? ໄປປະແມ່ອີກແລ້ວ ຍັງວ່າຢູ່ແຕ່ນ້ອງບິກຫັ້ນແຫຼະ ຢູ່ກັບນ້ອງບິກຫັ້ນແຫຼະບັດນີ້. ມື້ເຊົ້ານີ້ນ້ຳແຂງສອງ ກາແຟຫ້າ ແລ້ວກໍອັນນີ້ຫ້າຫໍ່. ດຽວແລ້ວເຮົາມາເຮັດເອງທີຫຼັງ. ໂອເຄຈ້າ ນ້ອງອອນ ພີ່ສາວອ້າຍໂຊກ ກິນປີໃໝ່ພີ່ນ້ອງ. ມືຍ່າງໆ. ເອົາ ເມຍພໍ່ໃຫຍ່ບ້ານເພິ່ນບໍ່ໄດ້ກິນປີໃໝ່ນຳເຂົາບໍ່? ບໍ່ໄດ້ກິນ ສະບາຍດີ. ໂດຍ. ມາຊື້ນົມໃຫ້ນະ ບໍ່ໄດ້ກິນ ພາກັນກິນໝູກະທະ. ເອີ ຄືກັນນັ້ນແລ້ວ ພາກັນກິນໝູກະທະຄືກັນ ເມື່ອຄືນນີ້ນະ. ກະທະກໍຍັງບໍ່ທັນໄດ້ລ້າງຢູ່ນະ. ລ້າງຮຽບຮ້ອຍແລ້ວ ລູກກໍພາກັນກິນລູກຊອກລູກຊີ້ນເຂົາກໍດີ. ຊິແຍກຍ້າຍກັນໄປ. ຊວນໝໍບິກໄປກໍບໍ່ໄປ. ຫາ ເອີ ກາແຟຫ້າ ນ້ຳແຂງສອງ. ນ້ອງພອນເປັນຜູ້ຈັດການແລ້ວມື້ນີ້. ເມື່ອກີ້ນີ້ 25 ໂມງກີ້ນີ້. ໂອ້ຍ ລາຍມື ລາຍມືຂ້ອຍ ລາຍມືໄກ່ເຄຍ ພີ່ນ້ອງເອີຍ. ກະຢ່າລຸງພອນ. ອ່ານໄດ້ຢູ່ຕົວະເນາະພີ່ນ້ອງ. ຮຽນຈົບ ປ.4 ຂໍຫຼໍ. ໄປ ຕົກລົງຊິເອົາແນວໃດກ່ອນມື້ນີ້ນະ? ໂອ້ຍ ໄປແຕ່ງໂຕໂລດແຫຼະ ດຽວຊິໄປສົ່ງ. ໜ້າກໍບໍ່ທັນໄດ້ລ້າງຊ້ຳ. ເອົາໄປລ້າງ ເຂົາກໍບໍ່ໄດ້ມາແຕ່ຊ່ວງນີ້ດອກ ອັນນີ້ປີກໍໄດ້ ທັນໄດ້ຊ່ວຍ. ປ້າບົວຂໍໄປຫາລ້າງໜ້າລ້າງຕາກ່ອນພີ່ນ້ອງ ແລ້ວກໍຊິໄປຂຶ້ນເຮືອນພີ່ສາວ ເປັນພີ່ສາວປ້າບົວ ເປັນລູກປ້າ ເອື້ອຍພໍ່ປ້າບົວພີ່ນ້ອງ ບໍ່ໄປກໍບໍ່ໄດ້ ພີ່ນ້ອງກັນ. ໄປກ່ອນພີ່ນ້ອງ. ສົ່ງນ້ອງບອຍຂຶ້ນລົດເປັນທີ່ຮຽບຮ້ອຍພີ່ນ້ອງ ສ່ວນປ້າບົວກະຊິໄປຂຶ້ນເຮືອນໃໝ່ ຂຶ້ນບ້ານໃໝ່ ພີ່ສາວຢູ່ ຮອດທະເລ ພຸ້ນລະພີ່ນ້ອງ ບ້ານຕ່າງກັນນັ້ນແຫຼະ ໃຫ້ນ້ອງບອຍພາໄປ ກະຊິປະນ້ອງບິກໄວ້ຢູ່ຮ້ານຄົນດຽວອີກແລ້ວພີ່ນ້ອງ ມື້ນີ້ກະຊິພະຍາຍາມຟ້າວໄປຟ້າວມານັ້ນແຫຼະເນາະ. ນ້ອງບອຍໄປປະແລ້ວ ແມ່ກໍຍັງຊິໄປປະອີກນີ້ ປ່ອຍໃຫ້ເພິ່ນຢູ່ເຮືອນຖ້າຂາຍຂະໜົມຖ້າ ເພາະວ່າເຂົາເຈົ້າກິນປີໃໝ່ກັນພີ່ນ້ອງ ເຂົາເຈົ້າກໍທ່ຽວເຂົ້າທ່ຽວອອກຢູ່ໃນຮ້ານແຫຼະ ນ້ຳຄົງນ້ຳແຂງອີ່ຫຍັງ ກັບກົງກັບແກ້ມ ກໍໃຫ້ນ້ອງບິກເພິ່ນເປີດຮ້ານຖ້າ ໃຫ້ລຸງພອນພາໄປແວບ ຖ້າບໍ່ມີຫຍັງກໍເວົ້າລົມກັນຈັກໜ້ອຍກໍກັບມາເນາະ. ເພິ່ນໄດ້ກະເປົາໃໝ່ ຂອງຂວັນປີໃໝ່ຈາກ ຂອງຂວັນປີໃໝ່ມາແຕ່ ຫຼານສາວ ກທມ ໄປຊື້ຢູ່ ສປປ ລ. ຫຼານສາວເພິ່ນຊື້ໃຫ້ ນ້ອງພອຍລີຊື້ໃຫ້ ເປັນຂອງຂວັນປີໃໝ່. ສາຍກໍຍາວ ຈົນໄດ້ຄອດໄວ້ເບິ່ງແດ່ ສາຍນີ້ກໍຍາວແລ້ວ. ກໍໂອເຄ ແຕ່ປ້າບົວກັບລຸງພອນບໍ່ມີຂອງຂວັນປີໃໝ່ໃຫ້ຜູ້ໃດແລ້ວເນາະພີ່ນ້ອງ ຢູ່ຊ່ຳນີ້ແຫຼະ ອີທູອີໄທຢູ່ນີ້. ປ້າບົວກັບລຸງພອນ. ອ້າຍໄປແລ້ວຊິຫຍອກໃຜວະນີ້? ຫຍອກຍາຍບົວ. ຫຍອກຍາຍບົວພີ່ນ້ອງ. ກໍຊິມີຍາຍບົວນີ້ລະເປັນເພື່ອນເພິ່ນບາດນີ້. ປົກກະຕິເພິ່ນກໍຢູ່ກັບອ້າຍເພິ່ນສອງຄົນ ງຸ້ງງິ້ງງຸ້ງງິ້ງກັນ. ລ້າງຖ້ວຍກໍຊິໄດ້ລ້າງຜູ້ດຽວແລ້ວບາດນີ້. ໃຫ້ພໍແລ້ວລະ. ເຮັດຫຍັງກໍຊິໄດ້ເຮັດຄົນດຽວ. ໂອເຄຈ້າ. ໄປລະຈ້າພີ່ນ້ອງ ພົບພໍ້ປ້າບົວຄລິບໜ້າຈ້າ ເພາະວ່າປ້າບົວໄປຕ່າງຖິ່ນກະຢ້ານບໍ່ມີສັນຍານເນັດອີ່ຫຍັງກະ ຖ້າງຽບໄປບໍ່ເຫັນລົງຄລິບລົງຫຍັງ ກໍສະແດງວ່າປ້າບົວບໍ່ມີສັນຍານເນັດເດີພີ່ນ້ອງ. ໄປລະຈ້າ ພົບກັນຄລິບໜ້າຈ້າ. ສະບາຍດີ. ກ່ອນໄປກະບໍ່ມີຫຍັງຫຼາຍພີ່ນ້ອງ ປ້າບົວກໍຂໍໃຫ້ທຸກຄົນທີ່ເປັນ FC ຂອງປ້າບົວນີ້ແຫຼະຈ້າ ຄອບຄົວປ້າບົວນີ້ນະ ພົບແຕ່ສິ່ງດີໆເດີພີ່ນ້ອງ ປີໃໝ່ນີ້ເດີ ພົບເຈີແຕ່ສິ່ງດີໆ ເຮັດຫຍັງທຳຫຍັງກໍລາບລື່ນລ່ຳລວຍກັນທຸກຄົນເດີພີ່ນ້ອງ ມີໂຊກມີລາບກັນທຸກຄົນເດີຈ້າພີ່ນ້ອງ. ໄປລະຈ້າ ສະບາຍດີພີ່ນ້ອງ.